ໄໝສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງສິ້ນຢູ່ຄ່ະອໍ. ວັນມື້ນີ້ກໍຕົກແມ່ນຢູ່ໃນວັນທີ 13 ເດືອນທັນວາ 11 ປີ 2025 ນີ້ແຫຼະ. ຂ້າໄດ້ຍິບເອົາຕັ້ງສາມຫົວຂໍ້ຂ່າວເສທີ່ມາຕາງເຖິງນີ້ ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່ະອໍ. ຫົວຂໍ້ຂ່າວທີໜຶ່ງ ເມືອງໄທສົ່ງຫົວໜ້າຈຸ້ມຈາພຽນ ເສືອຈື່ຈຽງ ເມືອຂຶ້ນເມືອງເຂ. ຫົວຂໍ້ຂ່າວທີສອງ ຄົນເມືອງມານສາມເກາະ ລັກເງິນ 10 ລ້ານບາດເງິນໄທແລ ຍາຕຳຫຼວດໄທຕີຍອບ. ຫົວຂໍ້ຂ່າວທີສາມ ຄົນເມືອງນັບຫົວຫຽງເກາະ ເງືອງເວອອກວຽງເມືອງກຸດ ໃນຄ່ະອໍ. ກ່ອນຕັ້ງໃນເຮົາຄ່າ ອ່ອນກັນກອດຖ່ອມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕ່າງໄວ້ວ່າ ເມືອງໄທສົ່ງຫົວໜ້າຈຸ້ມຈາພຽນ ເສືອຈື່ຈຽງ ເມືອຂຶ້ນເມືອງເຂ ໃນຈອມກັນຄ່າ. ເສືອຈື່ຈຽງ ອັນເປັນຫົວໜ້າຫຼວງຈຸ້ມຈາພຽນ ຫຼອກແລ່ນເປື້ອນໃນອອນລາຍ ຜູ້ກໍ່ຕັ້ງວຽງໃໝ່ສວຍໂກໂກ ເມຍວັດຕີເມືອງຢາງເຜີກ ຫົວເປົ້າຫຼວງຄອມມານີຢາໄທ ອັນຍາເຈົ້າໜ້າທີ່ໄທເຂົາຕີຍອບຂັງຄອກໄວ້ນັ້ນ. ເຖິງມາມື້ໃນວັນທີ 12 11 ເດືອນ 2025 ມື້ວານນີ້ ເຈົ້າໜ້າທີ່ໄທເຂົາມອບອາປັນຄືນໃນມືເຈົ້າໜ້າທີ່ເມືອງເຂເຂົາໃນຍາວ. ຂ່າວໄທຫຼາຍໆທີ່ຕຽມບອກວ່າ ວາຍວັນ 2 ໂມງປາຍມື້ວານນີ້ ເຈົ້າໜ້າທີ່ບໍລິຫານເງົາເງິນ CIMB ບໍລິຫານຝ່າຍແກ້ໄຂຜິວລ້າງຫຼອກແລ່ນກິນເງິນໃນອອນລາຍ ຝ່າຍຄອກຫຼົງເງົາເງິນ ແລະ ຜູ້ມີບຸນພອນ ລຸມພອງຕ່າງເມືອງເຂເຂົາ ອ່ອນເອົາເສືອຈື່ຈຽງສົ່ງປັນໃນມືເຈົ້າໜ້າທີ່ເມືອງເຂ ອັນມາໄປຮັບເອົາມັນຈາຍທີ່ຂົງເຮືອບິນສຸວັນນະພູມ ວຽງກຸງເທບເມືອງໄທໃນຄ່ະອໍ. ເຈົ້າມິນທອງ ພອງຫຼວງຝ່າຍໂຮມລົມຄົນເມືອງເມືອງເຂ ໝົກລັກຂໍ້ຄວາມຂອບໃຈຍິນດີເຖິງເຈົ້າໜ້າທີ່ເມືອງໄທ ກູ່ຝ່າຍກູ່ບາເສ ອ່ອນຂຶ້ນເຮືອບິນເມືອລົງທີ່ທ່າເຮືອບິນກູ່ເມືອງເມືອງ ວຽງໂປຈິນ ເມືອງເຂໃນຄ່າ. ກຽມຈອມຫັນຕັບບໍລິຫານເມືອງໄທ ຈີລາພົບ ພູລິເດດ ໝົກລັດກວ່າທີ່ສື່ຂ່າວວ່າ ອັນໄດ້ສົ່ງໂຕມັນຈາຍພວກໃນ ໄດ້ເຮັດຈອມໜັງຂໍ້ຕັດສິນລຸມຕະລາງເງົາຈຶ່ງ ເມື່ອໃນວັນທີ 10 11 ເດືອນ 2025 ມື້ໜ້າໃນຫຼວງປອງຈຶ່ງເມືອງເຂ ຢືນຢັນມາວ່າ ໃຫ້ສົ່ງປັນໂຕມັນຈາຍ ລຸມຕະລາງເມືອງໄທກໍຂຶ້ນເມັດທັດສ້າງຂຶ້ນຈອມໜັງໝາຍມີສົ່ງຂຶ້ນ ຄວນມີທາງຜິດໃນວົງກາງເມືອງຕໍ່ເມືອງ ລອງໃນຖືກຈອມປັກເບິ່ງ ອຳໃຈລອງປ່ນປ່ຽນສູນຫຼາຍຄົນ ອຳປ່ນປ່ຽນລອງການເມືອງ ແລະ ຈັ່ງແຕບຕັດປົງຄວາມໃຫ້ສົ່ງເມືອຂຶ້ນເມືອງເຂ. ກອບໃນທາງຜິດມັນຈາຍນັ້ນ ລຸມຕະລາງເມືອງເຂເຂົາເຕຕັດສິນປັນຕາມກວ່າໃນຄ່ະອໍ. ເມືອງເຂລັດວ່າ ເສືອຈື່ຈຽງນັ້ນ ເຮັດການຕໍ່ລອງໃນອອນລາຍເສແລ່ນກິນເງິນຄົນເມືອງເຂລ້ານຮອມ 500 ລ້ານ ແລະ ສັ່ງໃຫ້ບໍລິຫານກູ່ເມືອງເມືອງອິນຕາໂປເຂົາອອກໝາຍຕີຍອບເມື່ອປີ 2021 ເດືອນເມ 21 ວັນນັ້ນໃນຄ່ະອໍ. ເຈົ້າໜ້າທີ່ໄທລັດວ່າ ເສືອຈື່ຈຽງ ອາຍຸ 43 ປີນັ້ນ ເປັນຜູ້ກຳເຈີການຈັບແຜ່ນຜຸຍປາງຕໍ່ລອງໃນອອນລາຍ 239 ທີ່ ໃນກຸນຂຽວເຈງຈານວັນອອກກຸນເອເຊຍ ເງິນອັນປັນຢູ່ໃນໜ້າການມີນຳເຖິງລ້ານຮອມ 2775 ລ້ານຢວນເງິນເຂ. ມັນຈາຍເປັນຜູ້ກໍ່ຕັ້ງໂຄງການກາສິໂນປາງຕໍ່ລອງເມືອງກຳປູເຈຍ ແລະ ເປັນຜູ້ກໍ່ຕັ້ງວຽງໃໝ່ສວຍໂກໂກ ທີ່ວຽງເມຍວັດຕີເມືອງຢາງເຜີກ ອັນຊື່ໂຮງລືຫຼັງ ມີໂຮງການ KTV ຄາສິໂນ ຈຸ້ມຈາພຽນຫຼອກແລ່ນໃນອອນລາຍ ທີ່ຊັກເງິນລຳເປັນເງິນຂາວ ມີລອງຄ້າຂາຍຄົນ ອາດຖະມະໃຊ້ກິນແຮງຫຼາຍເຈີມເຈີນັ້ນໃນຍາວ. ເສືອຈື່ຈຽງໄດ້ລັດວ່າ ມັນຢາມເປັນສາຍລັບປັນຫຼວງປອງຈຶ່ງເມືອງເຂ ມີປອກໜຶ່ງຂ່າວລັບຈຶ່ງເມືອງມີລອງໂຫໄລແລ ຫຼວງປອງຈຶ່ງເມືອງເຂເນວ່າມັນມີທາງຜິດໃນເສ ອອກໝາຍຕີຍອບມັນ ພໍສົ່ງເມືອຂຶ້ນເມືອງເຂເຕຍາຕາມຕາຍອຳຫ້າງ ກອບໃນຍ້ອນໃຫ້ສົ່ງເມືອເມືອງກຳປູເຈຍເອົາ. ກອບມັນຈາຍນັ້ນໄດ້ໄວ້ໝາຍຝັງຄົນເມືອງກຳປູເຈຍ ຜູ້ຕາງໜ້າທະນາຍມັນຈາຍກໍອ່ອນຕຸກຍ້ອນປັນໃຫ້ສົ່ງເມືອຂຶ້ນເມືອງກຳປູເຈຍ ກ້ວຍກາລຸມຕະລາງເມືອງໄທແຕບຕັດປົງຄວາມໃຫ້ສົ່ງເມືອເມືອງເຂພາຍໃນ 90 ວັນໃນຄ່ະອໍ. ສືບເສນາຄ່າ ອ່ອນກັນກວາດຖ່ອມດ້ວຍຫົວຂໍ້ຂ່າວທີສອງ ແຕ້ມຕ່າງໄວ້ວ່າ ຄົນເມືອງມານສາມເກາະລັກເງິນ 10 ລ້ານບາດເງິນໄທ ແລະ ຍາຕຳຫຼວດໄທຕີຍອບໃນຈອມກັນຄ່າ. ເມື່ອໃນວັນທີ 9 ຄາຍາມກາງຄ່ຳ 10 ໂມງເຄິ່ງ ທີ່ພະຂະໜົງ ເມືອງກອກ ຊຶ່ງໄທນັ້ນມີຄົນເມືອງມານສາມເກາະເຂົາລັກເງິນຄົນເມືອງມານໜັງກັນຄືນ 10 ລ້ານບາດເງິນໄທໃນຍາວ. ນາງຍິງເກາະອັນຍາລັກເງິນນັ້ນກວ່າເຖິງທີ່ລຸມຕຳຫຼວດເມືອງໄທ ອັນມີທີ່ເມືອງກອກນັ້ນວ່າ ມີຄົນລັກເງິນກວ່າ 10 ລ້ານບາດເງິນໄທໃນແລ ຝ່າຍຕຳຫຼວດເຂົາຈັ່ງໄດ້ຈອບຈາມລຳໂຕຍໃນຄ່ະອໍ. ເຖິງມາເມື່ອໃນວັນທີ 12 ເດືອນທັນວາ 11 ປີ 2025 ມື້ວານໃນ ຍອບໄລ່ຄືນຜູ້ລັກສາມເກາະອັນລັກເງິນກວ່າທີ່ເພັດບູລີນັ້ນຍາວໃນ ໄດ້ຫັນຝ່າຍລຸມຕຳຫຼວດເມືອງໄທ MPP ປືນຜາໄວ້ໜັງໃນ. ເມື່ອພ້ອງຕຳຫຼວດເຂົາຍອບໄລ່ຜູ້ລັກສາມເກາະຄືນນັ້ນ ຍອບໄລ່ປາໂຕເງິນ 8,841,000 ບາດ ແອບເງິນສີຂາວໜຶ່ງລູກ ແລະ ລົດເຄື່ອງໜຶ່ງລຳໃນຢູ່. ຈຳໜັງເຈົ້າໜ້າທີ່ເຂົາໄລ່ກວດທັດເສ ຮູ້ມາວ່າຜູ້ລັກສາມເກາະໃນເປັນຄົນໃກ້ເຂົ້າອອກເຮືອນເຈົ້າເຮືອນນັ້ນຕາເສ. ກອບນັ້ນຈັ່ງຮູ້ວ່າໂຕເງິນເຈົ້າໃນຊິມໄວ້ທີ່ຫຼາຍໆ ແລະ ຈັ່ງໄດ້ວາງແຜນໂຮມກັນເສລັກໂຕເງິນ 10 ລ້ານບາດເງິນໄທໃນຄ່າ. ກ່ຽວດ້ວຍຜູ້ລັກສາມເກາະຍາຍອບໃນເສ ຍາມດຽວແຕ່ຕຳຫຼວດໄທ MPP ເຂົາໄດ້ຍອບຂັງໂຕໄວ້ເສ ເຕປືດເອົາທາງຜິດກວ່າໜັງປັກເບິ່ງໝາຍມີເມືອງໄທມີໄວ້ໃນຄ່າອໍ. ແຕ່ລະວ່າລັກນຳເຕໆ ຄ່ະເນາະ ເປັນ 10 ລ້ານບາດເງິນໄທກຳຫຼຽວຄ່ະເນາະ. ສືບເຊິ່ງໃນເຮົາຂ້າ ອ່ອນກັນກວດຖອມໂຕຍ ຫົວຂໍ້ຂ່າວທີສາມ ແຕ້ມຕາງໄວ້ວ່າ ຄົນເມືອງນັບຫົວເຫງເກາະເງືອງອອກວຽງເມືອງກຸດໃນ ຈອມກັນຂ້າ ພາຍຫຼັງຊຶກຕາງ ຕັ້ງຊຶກມານ ປືນເຜົາກຶດຕຶກກັນເສັດ ຕົກລົງຕາເອົາສາຍຊຶກ ຖອຍອອກວຽງເມືອງກຸດ ວຽງເມືອງມິດເຍົາໃນ ຄົນເມືອງເຈີຢູ່ເຊົາໄວ້ໃນພື້ນທີ່ນັ້ນກຳນຳ ອ່ອນກັນໄວ້ໃຈເສ ແຮນໂຄ ເງືອງອອກວຽງເມືອງກຸດໄວ້ໃນຄາອໍ. ແຕ່ຫົວເດືອນໂນເວັມບາມາ ຄົນເມືອງເງືອງອອກວຽງເມືອງກຸດມີກູວັນ ກຳພ້ອງກວ່າຕັ້ງເມືອງມິດ ກຳພ້ອງເຖິງວຽງເລີ ກາລົດກາກາປຸງຂຶ້ນກວ່າຫ້າປຸນໃນ ຄົນເມືອງວຽງເມືອງກຸດລາດໜັງໃນ ກຳນຳ ອ່ອນກັນເງືອງກວ່າຕັ້ງວຽງເລີ ກາກໍຂາດຫຍາບໜາເມື່ອຫຼຽວ ລົດກາອັນແລ່ນເສັ້ນຕາງວຽງເມືອງກຸດວຽງເລີໃນ ມັນອຳເລິງເໝືອນເມື່ອອ່ອນຕາງໜາ ຄົນເຈີມີເງິນຕອງນຳອິດອິດເຫ ປອງເປັນໄລເຊິ່ງນັ້ນແຕ່ເງືອງກວ່າກຳນຳເຍົາ ໄວ້ໃຈກູຊຶກເຂົາຢື້ກັນຄືນນັ້ນໜາ ທີ່ເຮົາໃນອຳໃຈວ່າມີຊຶກຫຼາຍຕາອ້າງຖິ້ງໄວ້ຈຸ້ມຫຼຽວກ້ວຍ ປີປາຈຸ້ມຊຶກ PDF ເຫນາ ກາກາລຸກວຽງເມືອງກຸດ ເມືອງມິດກວ່າຕັ້ງວຽງເລີມັນຕະເລໃນ ໜຶ່ງເກາະເສຍເງິນຈຳ 10 ແສນປຽແລ ບາງເຈີອ່ອນກັນເງືອງກວ່າຕັ້ງວຽງຈອກແມ ເມືອງໃຕ້ປອດຂອງກໍມີໃນຄາ. ໄດ້ຮູ້ວ່າຕັ້ງແຕ່ວັນຊຶກຕາງ ປືນເຜົາກຶດຕຶກ ຕົກລົງແຕ່ຖອຍສາຍຊຶກ ອອກບັນຄືນໃນວຽງເມືອງກຸດມາ ຫັນຕໍ່ເຖິງວັນທີ 13 11 ເດືອນ 2025 ມື້ໃນ ຊຶກຕາອ້າງຍັງຕຶກກຸມກຳປັນການພ້ອງງຳໄວ້ເສ ໄປຖອນສາຍຊຶກອອກ ນັ້ນກ້ວຍອຳກະ ຍັງແຈກຕັດປັນອອງຕີຂຸດສຽງ ແຊນອ່ອນແຊນອິດ ໃຫ້ຄົນເມືອງກວ່າຂຸດສຽງ ເຈີໃນຖຽງລູກກ່ອນໃນຄາອໍ. ຊຶກຕາອ້າງໃນແຕ່ກຸມກຳເອົາວຽງເມືອງກຸດ ເມື່ອເດືອນສະແດມເປີ ປີ 2024 ຫຼັງປາງຕຶກແຜນຢານຊຶກ ກຳໂທນສອງນັ້ນເສຕາ ອອງຕີອອກສຽງນຳສຸດນັ້ນ ປັນສູນໄລຄອມມິວນິດຂຸດສຽງເຂົາກວ່າຂຸດເອົາກ້ວຍ ພາຍຫຼັງປືນເຜົາວ່າແຕ່ຖອຍອອກວຽງເມືອງກຸດເຍົາ ສັ່ງປັນສູນໄລຄົນເມືອງເຂົາກວ່າຂຸດເອົາສຽງ ຈອມໜັງປອງເປັນໄລຫັງໃຜຫັງມານນັ້ນຢູ່ວ່າໃນຄາອໍ. ເຫຼືອນັ້ນຄົນເມືອງພື້ນທີ່ທີ່ວຽງເມືອງກຸດລືກັນແທງວ່າ ວັນທີ 20 ເດືອນໂນເວັມບາໃນ ໄວ້ເປັນວັນລື່ນສຸດເສ ຊຶກຕາງແຕ່ໄດ້ຖອຍອອກວຽງເມືອງກຸດ ຊຶກມານແຕ່ເຂົ້າກຸມກຳຄືນວ່ານັ້ນເສຕາ ຢູ່ທີ່ຜູ້ຕອຍຮອກປະໄລຮູ້ຈອມແຕ່ຕໍ່ໃນຄາອໍ. ຝ່າຍໜຶ່ງກໍໃນວຽງເມືອງກຸດໃນ ຕຶກມີຈຸ້ມຊຶກ PDF ເຂົາຢູ່ເຊົາໄວ້ ກ່ຽວກັບລອງຊຶກຕາງໄລ່ຖອຍອອກວັນ ຊຶກມານກຸມກຳຄືນຫຼາຍໆວຽງເສ PDF ເຂົາປືນເຜົາໄວ້ວ່າ ອຳຍອມປັນຊຶກມານໄລ່ລາລາ ເດກຽດເຂວຽງເມືອງກຸດກວ່າໃຫ້ເຖິງທີ່ສຸດວ່າແນແລ ຄົນເມືອງກຳນຳ ອ່ອນກັນໄວ້ໃຈໂກຈຸ້ມຊຶກເຂົາຢື້ກັນເສ ແຕບຕັດສິນໃຈເງືອງອອກວຽງໄວ້ທ່າ ໃນວົງໃນຄົນເມືອງກຸດກໍອອກເນກາງໃຈຢູ່ກູວັນ ລອງວ່າອຳພ້ອມຈອມ ລອງຊຶກມານທີ່ມາກຸມຄືນວຽງເມືອງກຸດໃນ ໃນຄາອໍ. ຍ້ອນເປີວ່າຊຶກຕາອ້າງ ແລະ PDF ເຂົາຮ່ວມກັນຕຶກໃນຄານໍ ກ້ອຍກະວ່າມື້ຫຼຽວໃນ PDF ເຂົາຖືກຊຶກຕາອ້າງຫັກຫຼັງ ແລະ ຊຶກຕາອ້າງຊ້ຳເດຖອຍ ກ້ອຍກະວ່າຊຶກ PDF ແຕ່ອຳໃຄ່ຖອຍໃນຄາ. ກອບນັ້ນກໍເປັນລອງຕຶກຢື້ ລອງຊຸກຊັກແທງກຳໜຶ່ງໃນແລ ຄົນເມືອງໄລ່ອ່ອນກັນເງືອງປາຍໄວ້ທ່າອ່ອນຕາງໃນຄາ. ລື່ນສຸດມາຂອບໃຈຢ່າງນຳເຖິງພີ່ນ້ອງເຂົາເຈີອັນເປັນຜູ້ຕຽມຂ່າວ ແລະ ຜູ້ຖອມຂ່າວເຂົາທັງໝົດທັງເສັງຢູ່ຄາອໍ. ມາສູງທັງເສັງຄາ.